ስፖንሰር አውዶ ቢዝነስ ከኛ ባንክ የዋሽንግ ጉዳግለት የፈነከው ጀምቶ ተዳውቶ ተከኛ ወዶ ቢዝነስ ይሮከና አቀበነን ስንትማ ሁዱ ቢዝነስ ይወልነን መንግስቱ አቁማቲም ባቲ ወንሰ ደንደር በኒት ደልደላላራ ዶላር ሪ አሜሪካ ሚሊየነ ዲባ ሳደቲ ፊ ሚሊየነ ሶዶሚ ሳገለር ገሙሳ ሚኒስተር ደልደላ ፊ ኢንዱስትሪ ቤክሲሴም ሚኒስተር ቺራዊ ወጂኑሳ ወጋ በረኩማላ ማፍቁረ ሰዲረቲ ቆዳ ፍለቶ ተወልን መጋላ ቢሾፍቱቲ ማሪያቴራ አዊታደሳ ደብለተሳግ እንደስቴቲ ሚኒስትሪ ደልደላፊ ኢንዱስትሪ ከመገመራው ዮጂ ኩርማነ ተኮፋ በርኩማለማፊ ኩደሰዲ ኢላልችሴ ዳብሌ ኢሰጀለቲ ቡለወሊን መጋላ ቢሾፍቱ ቲማሪያቴራ ገመጨራ ኦጂ ኡሙቲን ወልቲ ደሚን ሰገባ ኡሙን ኦሚሻለርጊ ጉድሱን ሸረፋ አላርገምሲሱን ሃንገ ኦሚሻአላ ገሉ ህርሱን በየከሰቲ ኦሚሹን ደሚቺ ኮቪድ ኩደሰገሊን አከሂኑ በምኔፍ ሆጂን በላን ዳብሌ ኢትዋሙ ሚኒስትሪ ቸጀለጅራኒን ሆጀተሙን ኢብሰሜራ ሚኒስትሪ ደልደላፊ ኢንዱስትሪ ኦቦ መላኩ አለበል ባቲ ወንሰ ደንደርበንቲ ኦሚሻ አልርጊራ ዶላር አሜሪካ ሚሊዮን ዲበሰዴቲ ፊ ሚሊዮን ኒሶዶሚ ሰገል አርገሙ ይብሰን ወሊ ገለቲስ ገሊን አልርጊራ አርገሚ ደሜቆና ራቆፋ ዶላር ሚሊዮን ዲበሸኒ ፊ ሚሊዮን አፍሩተሚ ተኮዮተው ካነሞ ደሜ ኢንዱስትሪ ኦሚሽቦ ባአራ ከነርገሚ ተውኒስ ይብሰሜራ ቃለይን ሰገቲ ተአቹፍ ኦሚሸ ስምንት ወረትሌ ጥይፈኖን ሆጀተማጅራቹስ ይብሰኒሩ ዳይሬክተሪ ኦላና ኢንስቲትዩቲ ሰፈርቱ ሚቴዎሮሎጂ ቢያለሳ ዶክተር አብዱ አባግቤ ራዊ ሆጂኑ ሰከናቲን ረኮሌ ሙደተኒፊ ጭምኖ ተጅሩ ኢላሉፍ ወልተጅን ኩን ከንገርጋሩ ደስጀደን ኮሊን በረዳር በኑ ቁነ ማንደረ ካኔ ዋን ሆጂት ዋን ሴኔፍ ራዊን ከንበራ ከን ኩርማና ካና ጋሪ ረጅፍ ደንደኛ እንኒ ጉዳና ማማሊራ አማስ ኩርማና ተኮፋራ ከወጋ ጃልቀበ ወጋቲ አመስ ከናይ ሙገመገምኑ ማል ረጅራ ማል ወጀቻ ጅራ አከምቲ ወጀቻ ጅራ እኛ ወጀን ወጀቻ ጅራ ራቁንቁን ማል ረከንጀሩ አመስ ርጅቲ አስት ኢረማሪ ኢረት ማሪ አንኔ ዮዴምኔ ራዊን ኬኛ ቁርማኖ ተሰደን ሐፋን ኢረቲ ኢረጫላን ቡአቀበስ ተኡደንዳ ቡአቀበስ ጎቹራ ፊለ ስርቲ ደ ወን ደይማ ጅራ ከንጀሩ ረከን ወን ጎዱ ኢታና ዳይሬክተር ኦላና ኢንስቲትዩቲ ሚሶማ ኢንዱስትሪ ውጩ ኢትዮጵያ ኦቦኑ ጉሴ ጎዳና ኢንስቲትዩቲን ኢሳኒ አጉግዱ አፋኒ ፍፉኛኒ ኦሚሹን ተያጀለከና ጅራቹ ሂሙን ፉልድረትሌ ኩተኑን ኒሆጀነስ ጅደንሂሩ ወርክሾፕ ያደዳቀምና አችከሰት ኦሚሽኔ ተኮፋ ወጀቱ ተከናኒ ከንና ለመፋሞቱ ኢንስቲትዩት ወልፈካ ተንከኖጂ ወጀትኒፍ ራፍስኔ ጅራ ሰደፋሞቱ ኡመተናኖ ከነጅሩ ሰኔፍ ፌስማክ ሚፌስማስኪ ከነነጅራ ገረብራቲን ማልዳ ኦምሽቶታ ዋርሾታ ቱንሱዳን ኢሳን ፌስማስኪ ከነ ወጀተኒት ተኮፋ ገራ አምፈከናፍ ጆሌም በርብሰት ዴባጅር ጆሌም በርብሰት ዴማንትሪ ገራ ቢሮ ሚኒስተር በርኖታቲን ኒርሊ ሚሊዮን ሸንተም ኦሚሸማጅራ ኢታና ዳይሬክተር ኦላና አባታ ኢታ ማኑፋክቸሪንግ ግዱ ገሌሳ ኦቦ ዳንኤል ኦላና ገመጨራው ጂሁሙቲን ሆጀቻትሩ ሂሙን ራዊኖ ጂ በረከና ኩርማኒ ተኮፋን ከምበረደርቤ ወሊን የሮ ኢላለሙ ኦላና ደስጅደን ከሚኒስቴር ኬኛት ከሮሪ ወሊ ገለዱቲ ቀበን ባየንሳ ከራ በሬን ገዳ የሆነ ከና ኦጂ ሆጀቻትሩን በረከና የውላሉ አለጋሪ ዳን ራወኔር ፈከኛ ፉደቹን ደንደኛ ኤክስፖርቲን አለርጂን በረከና ሀርከ ናኖ ሀርከ ሰገልተ ሚሸኒ ሜሻን ደዳ ገራ አላት የርገሜ ዶላሪ ፊዱፍ ያለ ሜራ አለርጂቹን ጋ ዶላሪ ጉርጉርቴ ዶላሪ ፊዱ ቆፈቶን ተይስ አሲቲ ሲሞ ዋን ኡፉፍ ጅሩ ሰነ አሲቲ ቆፔሲቴ ኤክስፖርቲ ሰነውጂኒን ከወልጊቱ ዶላሪ ባሱፍ ዴም ሰነ ሀምቢሱንስ ቃመ አለርጊቴቹ ባቲውን ሰደንደርባኒቲ ስርነደልደላ በበልሊሱን ገቲ ገባ ተዝገበይ ሱፊ ኦምሸብዬ ኬሳ ጉድሱ ኢላልችሴ ጥዬ ፈኖዳን ሆጅቹኒስ ኢብሰሜቱ ጅራ ኦምሻሌኛ ታፌ ሜሻሌ ያላ ሰርካ ቁልቁልን ሳኒኔ ገምኔ ብርሚ ሌና ኩደሰዲ ወልትትልማመሙ ገረብያ ኬሳ አከይን ገለድ ኡርከሙኒሳ ኢብሰሜም
Omshalenya tafi meshale yala sadaka kulkulini sani negamne brimile na kula sadio litrimamamu garabiyati ya kengele urkamusa bantaita tuano dawafi nyata Ethiopia biexi etijiram. Meshale fi omshalen kunenisi kurmana darbe kanati garabiyati ya kengele urkamusa bantaiti chaibseram. Akasumasi gosti nyata kudafur garabiyati ya kengele urkamus abantaiti chaibseram. Meshalen yala garabiyya kesa a kengele urkaman kesas agugin afula arkafi meshalen sakato tuwano ho agama kesa tikan argaman idam. Kurmana jalkaba wagati dami hucura dolar miliyan afur tamargamusan instituti misoma industri hucu Ethiopia biexisim. Instituti cirawi kurmana jalkaba wagabara bajata kumala mafura sadifi karora mari misoma wagakudani rati hojetu taisa walin mariatera. Marichi rawi kurmana jalkaba hala damichi kalati dan tiyefano karora wagakudani rati aka mariatese ipsamera. Director Ronana instituti misoma industri hucu Ethiopia onna slashi lama kurmana jalkabati dame hucura dolari miliena afurtamar gamusa waltaji charati ipsanejrum. Egan kau jom tu tadi awat Kenya udah bisnes siro kanaf kabarnya kanu bagaimana tadi awat tentu udah bisnes siro lagi manggis tu aku mantu re wan dawat.